Sadarkaa addunyaatti yeroo 15ffaaf akka Itoophiyaattammo yeroo 2ffaadhaaf fulbaan 8 guyyaa qulqullinaa addunyaa jedhamee kabajamaa jira. Manneen barnootaa qulqulluu fi mijatoo dhalootaaf mata duree jedhuun aangaa'onni hojii olaanoo miseensonni raayyaa ittisaa, poolisootni, barattootni fi maatileen isaanii bakka argamanitti mana barnootaa bultii shamarranii itti eegamanitti duulli qulqullinaa geggeeffameera. Bulchiinsi magaalaa Finfinnee magaalattii miidhagduu qulqulluu fi jiraattotaaf mijattuu taasisuuf xiyyeeffannaa addaatiin hojjechaa jiraachuu sadarkaa itti aanaa kantiibaatti qindeessaan dhaabbilee kenna tajaajila mootummaa obbo Jaanxiraa Rabbaay dubbataniiru. ዓለም አቀፍ በሆነው የጽዳት ቀን ላይ እዚህ በትምህርት ቤት የምንጀምረው ንቅናቄ ስራ ጉያ ቁልቁልና አዱኛቲን ዱሊ ቁልቁልና የገሉ መንኔን በርኖታ ደንፈፊ ሞቶማ ቁልቁልሊሱን ፈከኛታውን መጋላ ፍንፍኔ ቆፋፎሶ ኢንታኔ ናኖ ሌብሮፍ መንኔን በርኖታ ቲፊ ናኖ ምጀታ ኡሙፍ ነገኛፊ ፈያው መታይ ጉቀምና ከናፍ ዱሊ ሐራ ከነመልከሱፍ ገይ ቀባ በረበጀታ ኩመለማፍ ቁደፍሪች መንኔን በርኖታፊ ናኖ ሌጅሪኛ ቁልቁሉ ጉቹን ገመቲ ያዳፊ ኢላልቸ በዳታ አን ቁልቁልሊሱፍ ኒሆጀታ መጀዳኒሩ ኦቦ ጃንጥራ ረባይ ቆሻሻ የግድ ደረቆሻሻ ብቻ ሳይሆን ባስተሳሰብም የመቆሸሽ ሁኔታዎች ለህልውናችን አደጋ የሆኑ መጥተዋል። ኮሲን ከመናባው ቆፋው ሰንታኔ ያደጥሯ ብርመዱማ ኬኛፍ ያደሳ ታጅራ ኢትዮጵያን ጃለላ ኦቦሎማን ከናበተው አንታቴፍ ወንዲ ኬኛ ኢትዮጵያፍ ኒበርባችፍና ጉዲሱስ ኒደንደኛ ተውስ ያደበዳዳን ኢትዮጵያ ዲጉፍ ሁምኖኒ ሶቻን ቆርማታ ታጅሩ ገሩ ቆርማታ የሮ ሙራሳ ተኡቤኩ ቀቡ ሚኒስትሪ ምሶሞ መጋላፊ ኮንስትራክሽን ኢንጂነር አይሻ መሐመድ ገመሳኒን ቡልቺንሲ መጋላፍን ፍኔ መጋላ ጅሪኛፍ ምጀቱ ታቴ ኡሙፍ ሆጂኖ ጀቻ ጅሩ ፈከኛ ተኡ ከንደንደኡ ተኡ ይብሰኒ ኮሲን ቀበኛ ዋንተ ኤፍ ስሪት ያደበኤ ዳበምሲ ፈሙ ቀበጀዳኒሩ የአዲስ አበባ ከተማ አስተዳደር አዲስ አበባን እንደ ስሟ ውብ ጽዱና አበባ ለማስመሰል እየሰራ ያለው ስራ በዚህ ታዳሚ ፊት ማመስገን ፈልጋለሁ። ቡልቺንሲ መጋላ ፍንፍኔ ፍንፍኔ አከመቃሼ በሬዱፊ አባቦ ፈከሱፍ ሆጂ ሆጅቻ ጅሩፍ ገለቴ ፈቾን በርባዳ ፍንፍኔ ቆፎሶንታኔ መጋሎኒ ሁንዲ ኮሲ ገረቀበኛ ትጅጅሩን አከደንዳሙ ቤከኒ ሐዋሰ ሂርማች ሱዳን ሆጀቹ ቀቡ በረኩመ ለማፍ ቁደፍሪቲ መንኔን በርኖታ ጉቱ ብየቲቲ ያርገመን ቁልቁሉ ምጀቶፊ ያዶ ፈጫቲ ዲቤራ ቢልሳ ከታአኒፍ ኒ ሆጀተማ ከንጀደኑ ሚኒስትር በርኖታ ዶክተር ኢንጂነር ጌታሁን መክሮያቲ በ2014 የትምህርት ዘመን ሁሉም ትምህርት ቤቶቻችን በረበርኖታ ኩመለማፊ ኩዳፍሪቲ መንኔን በርኖታ ሁንዲ ናኖሌ ሁንዲ አናሌፊ ገንዲ ሁንዲ ቁልቁሉ አከታኒፍ ደደርባ ዲቤ ራብሊሳ አከታኒፍ ወይረራ ኮቪድ ኮዳሰጋል ተዋቹፍ ኦጂበላ ከኒቶ ጀኑዳ በረቶትኒ ቁልቁልና አዳ ጎዳተኒ መነበርኖታፊ ናኖይ ሳኒያ ከቁልቁሌ ሰኒፍ ሜሻሌን ቁልቁንናስ ከነሜራ